በስመ አብ ወወልድ ወመንፈስ ቅዱስ አሐዱ አምላክ። አመ 20 ለሰኔ በዛቲ ዕለት ተዝካረ በዓል ዐቢይ ዘእግዝእትነ ቅድስት ድንግል ወላዲተ አምላክ ዘባቲ ኮነ መድኃኒተ አዳም ወዘርኡ ወሕንጸተ ቤተ ክርስቲያን ውስተ ኵሉ አጽናፈ ዓለም። ወእምቅድመ ኵሉ ተሐንጸት ይእቲ ቤተ ክርስቲያን ባሕቲታ በመዋዕሊሆሙ ለሐዋርያት። ውእቱኬ እስመ ጳውሎስ ወበርናባስ ሶበ ሰበኩ ውስተ አሕዛብ ወአምኑ ዲበ እደዊሆሙ በእግዚእነ ኢየሱስ ክርስቶስ ሎቱ ስብሐት ወኢሀለዎሙ ቤተ ክርስቲያን ኀበ ይትሜጠዉ ምስጢረ ቅድሳት ዘእንበለ ውስተ አብያተ ሰብእ። ወበእንተዝ ፈነዉ ኀበ ጴጥሮስ ወኀበ ኵሎሙ ሐዋርያት እንዘ ይስእልዎሙ በእንተ ሕንጸተ ቤተ ክርስቲያን። ወአውሥእዎሙ ሐዋርያት ወይቤልዎሙ ንሕነሰ ኢንገብር ምንተኒ ግብረ ዘእንበለ በምክሩ ለእግዚእነ ሎቱ ስብሐት። ባሕቱ አዘዝዎሙ ለአሕዛብ እለ ተመይጡ ኀበ እግዚአብሔር ኀበ ሃይማኖት ከመ ይጹሙ አሐደ ሱባኤ እንዘ ይጼልዩ ወያስተበቍዑ ኀበ እግዚአብሔር እስከ ያጤይቀነ ዘንገብር። ወከመዝ አዘዝዎሙ። ወበተፍጻሜተ ሱባኤ አስተርአዮሙ እግዚእነ ኢየሱስ ክርስቶስ ሎቱ ስብሐት ወአስተጋብኦሙ ለኵሎሙ ሐዋርያት እምኵሉ በሐውርት በላዕለ ደመና እስከ ሀገረ ፊልጵስዩስ ወምስሌሆሙ ጳውሎስ ወበርናባስ። ወባረከ ላዕሌሆሙ እግዚእነ ወአይድዖሙ ወይቤሎሙ እስመ ዛቲ ዕለት ዘሠመርኩ ባቲ ከመ ይትሐነጻ አብያተ ክርስቲያን ውስተ ኵሉ አጽናፈ ዓለም በስማ ለማርያም እምየ። ወዘንተ ብሂሎ አውፅኦሙ ኀበ ምሥራቀ ሀገር ወወሰነ ሎሙ መካነ ወመሠረታ ለሕንጸተ ቤተ ክርስቲያን። ወኮነ ኃይለ እግዚአብሔር ምስሌሆሙ ወአእባንኒ ይለመልሙ ውስተ እደዊሆሙ ለሐዋርያት እስከ ተፈጸመ ሕንጸታ ለቤተ ክርስቲያን። ወአስተዳለወ እግዚእነ ኵሎ ንዋየ ቅድሳቲሃ ወአልባሳቲሃ ወምሥዋዒሃ። ወእምዝ አንበረ እዴሁ እግዚእነ ላዕለ ርእሰ ጴጥሮስ ወሤሞ አርሳይሮስ ውስተ ኵሉ አጽናፈ ዓለም ዝብሂል ሊቀ ጳጳስ። ወከልኡ ሠለስተ ጊዜ ሰማያውያን ወምድራውያን እንዘ ይብሉ ይደልዎ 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 ለጴጥሮስ ርእሰ ሐዋርያት ከመ ይኩን ሊቀ ጳጳሳት ውስተ ኵሉ አጽናፈ ዓለም። ወእምዝ አዘዞሙ እግዚእነ ለሐዋርያት ከመ ይፈጽሙ ሥርዓተ ቅዳሴ ዘቍርባን ወይመጥውዎሙ ለሕዝብ ምስጢራተ ቅድሳት። ወቦ ዘይቤ ለሊሁ መድኃኒነ ቀደሰ ቅዳሴ ቍርባን ወመጠዎሙ ለሐዋርያት ሥጋሁ ወደሞ ወይቤሎሙ አዘዝዎሙ ለኵሉ ሕዝብ ኢይግበሩ ግብረ እደዊሆሙ በዛቲ ዕለት ዘውእቱ አመ 20 ለወርኃ ሰኔ። ወእምዝ ዐርገ መድኃኒነ እምኀቤሆሙ ውስተ ሰማያት በዐቢይ ስብሐት። ወእምይእቲ ዕለት ኮኑ አበዊነ ሐዋርያት ቅዱሳን ዘየሐንጹ ቤተ ክርስቲያን ውስተ ኵሉ ዓለም በስማ ለእግዝእትነ ቅድስት ድንግል ማርያም ወላዲተ አምላክ። ወከመዝ ኮነ በመዋዕሊሁ ለቅዱስ ባስልዮስ ሊቀ ጳጳሳት በሀገረ ቂሳርያ ሶበ ሐነጸ ቤተ ክርስቲያን በስማ ለእግዝእትነ ቅድስት ድንግል ማርያም ኀሠሠ ጽላተ ከመ ይስአል ውስቴቱ ሥዕለ እግዝእትነ ማርያም። ወነገርዎ ሰብእ በእንተ አሐዱ ጽላት ሠናይ ዘሀሎ በኀበ አሐዱ ባዕል። ወፈነወ ቅዱስ ባስልዮስ ኀበ ውእቱ ባዕል ከመ ይፈኑ ሎቱ ውእተ ጽላተ። ባዕልሰ ኢፈቀደ አላ ይቤ ዝንቱ ጽላት ለውሉድየ። ወእምዝኒ ተሐቢሎ ጸረፈ ላዕለ ቤተ ክርስቲያን ዘእግዝእትነ ቅድስት ድንግል ማርያም። ሶቤሃ ግብተ ወድቀ ወሞተ። ወፈርሁ ውሉዱ ወአምጽእዎ ለውእቱ ጽላት ወምስሌሁ ወርቅ ብዙኅ ወዕንቈ ባሕርይ ኀበ ቅዱስ ባስልዮስ ወሰአልዎ ከመ ያስተስሪ ለአቡሆሙ። ወነሥአ ቅዱስ ባስልዮስ ውእተ ጽላተ ወወሀቦ ለሰአሊ ከመ ይስአል ቦቱ ሥዕላ ለእግዝእትነ። ወአስተርአየቶ እግዝእትነ ቅድስት ድንግል ማርያም ለቅዱስ ባስልዮስ በራእየ ሌሊት ወከልአቶ ከመ ኢይስአል ሥዕላ ዲበ ውእቱ ጽላት እስመ ውእቱ ንጹሕ እምነ ብእሲ ዐማፂ። ወአይድዐቶ መካነ ዘውስቴቱ ጽላት ሠናይ ፈድፋደ ወቀይሕ ዘሥዑል ውስቴቱ ሥዕለ ዚአሃ ወሥዕለ ክልኤቲ ደናግል አሐቲ በየማና ወአሐቲ በፀጋማ። ወሖረ ቅዱስ ባስልዮስ ኀበ ውእቱ መካን ዘአመረቶ እግዝእትነ ቅድስት ድንግል ማርያም ወረከቦ ለውእቱ ጽላት ወአምጽኦ ኀበ ይእቲ ቤተ ክርስቲያን በፍሥሐ ዐቢይ። ወእምዝ ካዕበ አጠየቀቶ እግዝእትነ ቅድስት ድንግል ማርያም ከመ ሀሎ በአሐዱ ቤተ ጣዖት ክልኤ አዕማድ ወአዘዘቶ ያምጽኦሙ ወያቅሞሙ ቅድመ ቤተ መቅደስ ወያንብር ዲቤሆሙ ሥዕላ። ወሖረ ቅዱስ ባስልዮስ ያምጽኦሙ ለእሉ አዕማድ ወፈቀዱ መሠርያን ይክልእዎ ወደምሰሰ እግዚእነ ኃይሎሙ ወአቀሞሙ ለእሙንቱ አዕማድ ቅድመ ቤተ መቅደስ ወአንበረ ዲቤሆሙ ሥዕለ እግዝእትነ ቅድስት ድንግል ማርያም። ወአንቅዐ እግዚአብሔር ነቅዐ ማይ እምታሕተ እላንቱ አዕማድ ወኵሉ ዘይትሐጸብ ውስቴታ ይትፌወስ እምኵሉ ደዌሁ። ወከማሁ እምይእቲ ሥዕለ እግዝእትነ ማርያም ውኅዘ ቅብዐ ዘይት ዘይፌውስ ኵሎ ድውያነ። ወዝንቱ ዘኮነ በዕለተ ቅዳሴሃ ለቤተ ክርስቲያን ዘእግዝእትነ ቅድስት ድንግል ዘውእቱ አመ 20 ለወርኃ ሰኔ። ወኮነ በይእቲ ዕለት ተሐጽበት አሐቲ ብእሲት ወበጊዜሃ ተከድነት ኵለንታሃ ለምጸ። ወአብጽሓ ቅዱስ ባስልዮስ ኀቤሁ ወተሰአላ በእንተ ዘኮነ ላዕሌሃ ወአይድዐቶ ከመ ይእቲ አፍቀረት ምታ ለእኅታ ወቀተለታ በሕምዝ ወአውሰበት። ወይቤላ ቅዱስ ባስልዮስ ገበርኪ ሠለስተ ኃጣውአ ዐቢያነ ባሕቱ ነስሒ ኀበ እግዚአብሔር ዮጊ እመ ይሰሪ ለኪ አበሳኪ። ወበጊዜሃ ተሠጥቀት ምድር ወውኅጠታ ከመ ዳታን እስመ ይእቲ ደፈረት በዊአ ውስተ ቤተ ክርስቲያን ዘርኵስት ይእቲ። ወይደልወነ ለኵልነ ሕዝበ ክርስቲያን ንግበር በዓለ መንፈሳዊ ለተዝካረ እግዝእትነ ቅድስት ድንግል ማርያም። ቅድስት ድንግል ማርያም ወላዲተ አምላክ እስመ በእንቲአሃ ኮነ መድኃኒቱ ለአዳም ወለኩልነ ደቂቁ። ወብፁዕ ዘያስተሐምም ለገቢረ ዝንቱ በዓል። ወስብሐት ለእግዚአብሔር ዘኀረያ ወአፍቀራ ወረሰያ ትኩኖ ወላዲቶ በሥጋ ወለነኒ መሐረነ በትንብልናሃ ለይእቲ እግዝእትነ ድንግል ማርያም ወበረከታ የሀሉ ምስሌነ ምስለ አግብርቲሁ ገብረ መድኅን ገብረ ኢየሱስ ገብረ ዮሐንስ ወምስለ አእማቲሁ ወለተ እግዚእ ወለተ ኪዳን ወያዕርፍ ነፍሰ እምነ ወለተ ሰማዕት ለዓለመ ዓለም አሜን። እዞም ሕዚ ስሞም ለልዕሎም ኣለኹ መጽሐፈ ስንክሳር፣ ናይ ዓመቱ መጽሐፈ ስንክሳርን ካልኦት መጽሐፍትን ገዚኦም ንሆህተ ምስጢር ቤተ ጉባኤ ለሃቡና እዮም። አሁን ስማቸው ያነሳኋቸው እናቶች፣ እህቶች፣ አባቶች፣ ወንድሞች የዓመቱን መጽሐፈ ስንክሳርና ሌሎችም ቅዱሳት መጻሕፍት ገዝተው ለጉባኤ ቤታችን የሰጡ ናቸው። እናታችን ግን ዛሬ በሕይወት የሉም። በአጸደ ነፍስ ሆነው ይህ መጽሐፍ ሲነበብ በሕይወት እያሉ ይደሰቱበት እንደነበረ ዛሬም ይደሰታሉ ብለን ተስፋ እናደርጋለን። አምላካችንም የሰሩት በጎ ስራ ለጉባኤ ቤቱ ትልቅ አስተዋጽኦ ያደርጉ ስለነበረ በሰማያዊው ጉባኤ ያገናኘናል ብለን ተስፋ እናደርጋለን። በውጭም ይሁን በውስጥ ሀገር በተለያየ አካባቢ ያሉ ልጆቻቸውንም አምላካችን እግዚአብሔር በጤና በዕድሜ ይጠብቅልን እያልን በየቀኑ ውዳሴ ማርያም ሲደረስም መጽሐፈ ስንክሳር ሲነበብም ትርጓሜ ተርጉመን ስንጨርስም ስንጀምርም ያው እያስታወስናቸው እንኖራለን ማለት ነው። ስለዚህ ክቡራን ምዕመናን፣ አባቶች፣ ወንድሞች፣ እናቶችና እህቶች ለጉባኤ ቤቶች መጻሕፍትን እየገዙ በጉባኤ ቤት እየተማሩ ያሉትን ደቀ መዛሙርት መደገፍ፣ ማገዝ ትልቅ እድል ነውና ጉባኤ ቤቶቻችንን እንድናጠናክር መምህራን በማስተማር ምዕመናንም ደግሞ ለጉባኤ ቤት አስፈላጊ የሆነውንና ለጉባኤ ቤት መምህራንና ለጉባኤ ቤት ደቀ መዛሙርት ድርሻችሁን እንድትወጡ በእግዚአብሔር ስም አሳስባለሁ። ሰላም ለቤትኪ እንተ ቀደሳ በደሙ ማርያም ወልድኪ ዘመንክር በአርያሙ በእንቲአነ በልዮ ሰአሊተ ምሕረት እሙ ኢታማስን ግብረ እዴከ እንተ ለሀብከ ቀዲሙ ቦኑ ለከንቱ ኬንያ ይጻሙ። ሰላም ለማርያም ሶበ ፍቅረ ሰብእ አገበራ በዛቲ ዕለት ሶበ አስተብቍዐቶ በሊቶስጥራ መሐለ ላቲ እግዚአብሔር በኩራ ከመ ያድኅኖሙ እምነ ኩሉ መከራ ለእለ ጸውዑ ስማ ወገብሩ ተዝካራ። ክቡራንና ክቡራት፣ የሰኔ 21 የመጀመሪያው ክፍል መጽሐፈ ስንክሳር ይህ ነው። ሁለተኛ ደግሞ ወበዛቲውን እንደ ሁለተኛ አድርገን እንቀጥላለን። አምላካችን እግዚአብሔር ምስጢሩ ጥበቡ በልቡናችን ያሳድርብን። ከምንሰጋው ከምንፈራው ነገር ሁሉ አምላካችን ይሰውረን። ከዳግማይ ሞት፣ ከዳግማይ ሐዘን፣ ከዳግማይ ኲናት ይሰውረን። ክቡራንን ክቡራትን፣ ናይ መጀመርያ ናይ ሰነ 21 ስንክሳር ናይ መጀመርያ ክፍሊ እዩ። እዚ ካልኣይ ክፍሊ ክቕጽል እዩ። ኣምላክና እግዚኣብሔር ካብ ንሰግኦ ካብ ንፈርሖ ነገር ኩሉ፣ ካብ ዳግማይ ሞት፣ ካብ ዳግማይ ሓዘን፣ ካብ ዳግማይ ኲናት ይሰውረና። ለዕረፉ ወገናትና ኣብ ኣብርሃም ኣብ ይስሐቅ ኣብ ያዕቆብ ጎድኒ የንብረልና። ለሓመሙ ለቆሰሉ ብይቅርታኡ ምሕረቱ ይፈውሰልና። ዘመነ ክረምቱ ብሰላም ባሪኩ ኣጀሚሩ ኣብ ብርሃነ ትንሣኤኡ ከብጽሐና ኣምላክና እግዚኣብሔር ቅዱስ ፈቃዱ ይኹን። ወስብሐት ለእግዚአብሔር።